سلام سلام. دقيمة سلام كبلي دلي بزغنة كلمي أبزئة قال حسابي المهب أبزئة نايزة محواتنا أبز خلطة معلتي زغربو أبقى قال خبلي دلي لكي كلمي زئة زورود كوا بيدولا سمستزاربو بزيادة أني لومون أبزي السمي لو مزلوسي أنا بخمي سلزرد أزلوخي إيه نصور كخون صبغي بزخونة لكعي قيد بتخ نزا قيد بتخ لوم زي خون كزبلا زلوخو تا نجر كجمروا خلو زبل كوا تا نجر كجمروا خلو زبلا زلوخ أني بولكم وحدة السبات نزي جلوبال برجرنا حمودو كمز كلنا نفلطه جمامعهم كايدوا صنحون زلون كابت زجمروا جزيه أتحيزه كايد بتخ قبلم جميرة مالتي حجلك عيو انتاي لما لو دارجا زي سمعهم سبع لو قبلاي كإلن من البات زي سمعهم سبت اللي خاني تنسم زبلو حصر زبل بيدو كاكين مزي أوريدي سلازلوخو نعو مسمع يكاليو تايجن أبت برخات زبلو لكي برخات مسنا إسياس حواوي سندي تزاري بوزلو أتي برخات حليف وزلو نعم ناسي مستنا إسياس نسب درجة انتاي كبل دليلو ردي انتاي إذا مدب زي أكايدو ما زلو مفناو إسياس إلهم يوم ترستيه بومو مفناو إسياس نسمون تفانيهم كبل يزخل عني مستي حج حدش نجارم سيما زلو مالتي منياتو كلمة هجي زبلوون نبرو قلنا سمعنا هنا عين عرقن عين رادقن بزبلنا كنكدو وزته بزح خدو صنيحن وي بزح زارو صنيحمم حجي جن برخت انتاي اللي زلو زخونه قالسي نصورنات حقاونات وزته تزيبلو كعوت يخلين زعينوتو تزاريبلو مالتي قصيلون لك حمزه هجي اب سكرين جيريا زلهو لغامن فرينون بتيكا مصدف كاسي حزنا زبلو زلهو اني لكي ابتي لو مزلو مالتي بتحقن حقاوناتنسي حزنا زعينوتو إيو تزاريبو حونا برغت أبتنا يوفي كأني تايل زلو وفوي نتي برغت زبلو ملو وفوي أي تسامع معلون بحالاي يعني خنياتو تايل زلو وفوي أبتا دحري برغت كابزي برخت كوبلو صنحه قال كفيلز كنصرح لينا
مسي ودابيتات مس منقسقاسات مس طرنافيتات سي نراخب ኣለና ገለ ኸፊልስ ክንሰርሓሉ ኢና ከኣይሉ ኣሎ ብየነ ማለት እዩ ኣብዚ ሕጂ በረኸት ኢልዎ ዘሎን ብየነ ኢልዎ ዘሎን ፍልሊ ኣሎ በረኸት ተስፋ ምቁራፅን ምንሳሕን ኣርእዩ እንጂ እቲ ተስፋ ምቁራፅ ዝብሎ ዘለኹ በቃ ርዱእ ነገር እዩ እቲ ዝበልዎ ዘረባ ምስማዕ ኣገዳሲ እዩ ማለት እዩ እቲ ምንሳሕ ከዓኒ ኣብ ሕግን ሕጋውነትን ኣሚኑ ኣሎ ሕጂ ማለት እዩ ልክዕ ንሕና እውን ክጅምሩ ከለዉ ሕግን ሕጋውነትን ዘይብሉ ኣፍሉጦ ዘይብሉ ህዝቢ ዘይወከለኩም ብተካይድዎ ዘለኹም ኣኻያይዳ ነዚ ብርጌድና ሓመዱ ትብትንዎ ኣለኹም ንሱ ናይ መብዛሕትኡ ሰብ ኣብ ልዕሊኦም ሕቶ ካስዕብ ፀኒሑ ማለት እዩ ገሊና እውን ከም ተወሳኺ ኣነ ንባዕለይ ብኢትዮጵያ ቃልሲ ንኤርትራውያን ኣይዕውትን እዩ ኢለ እየ ዝኣምን ብቆንዱ ከም ዝገለገለ መብዛሕትኡ ኣብ ደንበ ተቃውሞ ኣብ ኣብይ ንተሓንገር ዝብሉ ገሊኦም ኣብ ሕወሓት ንተሓዘል ዝብሉ ኣነ ኣይሰማምዓሉ ንሱ ንኤርትራውያን ኣይዕውትን ኢለ እየ ዝኣምን ሓደ እቲ ብኢትዮጵያ ቃልሲ ንኤርትራውያን ኣይዕውትን ኢለ እየ ዝኣምን ከም ካልኣይ ካቢ ኣብ ኣብይ ምሕንጋር ካብ ኣብ ሕወሓት ምሕዛል ቃልሲ ኤርትራውያን ባዕልና ታተነብሎ ክንዕወት ንሕሪ ኮይና ከዓኒ ቀዳምነት ባዕልና ንባዕልና ኤርትራውያን ክንሰማማዕ ክንወሃሃድ ክንከይድ ኣለና ብኸምኡ እንድሕር ኸይድና ጥራሕ እዩ እቲ ናይ ኤርትራውያን ለውጢ ክህልዎ ዝኽእል ካብ ግዜ ናብ ግዜ ኢለ እየ ዝኣምን ኣነ እጂ ሓደ እቲ ብኢትዮጵያ ግንባር ዝብልዎ ዘለዉ ኣይዕውትን እዩ ኢትዮጵያውያን ከም ኢትዮጵያውያን ብምልኦም ኣብ ባሕሪ ዘለዎም ሕቶ ፍልሊ የብሉን ሓደ ንስሎ ካልኣይ እዚ በዓል ኣብ ኣሕመድ ዘልዕልዎ ዘለዉ ማለት እዩ ሕጂ እዞም ኣሕዋትና እዚኦም ሕጂ ንኣብነት ጉዳይ ባሕሪ ኣይግድሰናን ጉዳይ ልእላውነት ኣይግድሰናን ዳበልዮም ክኸዱ ፀኒሖም ጉዳይ ባሕርን ጉዳይ ልእላውነትን ዘየገድሰካ ህዝቢ እውን ኣሎ ማለት እዩ ምክንያቱ እቲ ህዝበይ ትብሎ ከተቆፅሎ ከተድሕኖ ከተውሕሶ እንድሕር ኮንካ ልእላውነቱ ክድፈር የብሉን ማለት እዩ ሓደ እቲ ብኢትዮጵያ ዝብሎ ግንባር ኣብኡ ኣነ ኣይሰማማዓሉን ከም ካልኣይ እቲ ኣብን ኣብ ሕወሓትን ተሓዚልካን ተሓንጊርካን ዝግበር ቃልሲ ኤርትራውያን ኣይዕወትን ኢለ እየ ዝኣምን ኣነ ምስ ኣቢ ከም ዘይዕውት ኩልና ንሪኦ ኣለና ሕቶ ኣብ ኣሕመድ ሕቶ ልእላውነት ባሕሪ እዩ ኩልና ንሰምዖ ዘለና እዩ ስለዚ ደንበ ተቃውሞ ኤርትራውያን ክዕወት ኣይደልየን እዩ ኣብ ኣሕመድ ምክንያቱ ንኤርትራ ሃገር ምዃና ኣይክንኣምነላን ኢና ንሕና ባሕሪ ክራይ ዘይኮና ንሓትት ዘለና ዋናታት እቲ ባሕሪ ኢና ኢሉ ይዛረብ ዘሎ ኣብ ኣሕመድ ስለዚ ምስ ኣብ ኣሕመድ ወይ ኣብ ትሕቲ ኣብ ኣሕመድ ግንባር ክትገብር ኣይከኣልኒ ምስ ኣብ እንግድዓ ኣብ ኣሕመድ ሲ
ትርጉም የብሉን ኢለ ዝኣምን ኣነ ብከምዚ ምክንያት ማለት እዩ ኣብ ሕወሓት ምሕዛል እውን ተፈቲኒ ደንበ ተቃውሞ ብረት ሒዙ ቃልሲ ጀሚሩ ነይሩ ኣብ ትግራይ ግን ሕወሓት ኣውርድዎ ኢላቶም እሕዲጋቶም ደንበ ተቃውሞ ተበቲኑ ካልእ ብዙሕ ውይድታት ካብ ግዜ ናብ ግዜ ኩሉ ኤርትራዊ ዝፈልጦ እዩ ስለዚ ነዚ ንኩሉ ደማሚርካ ብኢትዮጵያ ቃልሲ ኣይዕውቶኒን ኤርትራውያን ኢለ ዝኣምን ኣነ ኤርትራውያን ክንዕወት ንሕር ኮይና ሓደ ቀዳምነት ባዕልና ንባዕልና ክንሰማማዕ ክንክእል ኣለና ናይ ባዕልና ስምምዕ ናይ ባዕልና ምርዳእ ናይ ባዕልና ጥርናፈን ውዳበን ከኣነይ ህዝቢ ኤርትራ ኣብ ውሽጢ ኣብ ደገን ክውደብ ክኽእል ኣለዎ ብኸም እንድሕር ኸይድና ወላ እቲ ቃልሲ ንፍትሕን ለውጥን ኣብ ውሽጢ ኤርትራ ክካየድ ይኽእል ውዳበ ጥራሕ እዩ ዘድሊ ሓደ ንጹር ነገር ክረኣይ ኣለዎ ንኩሉ ኤርትራዊ ንኩሉ ነገር ንኤርትራዊ ንጹር ኮይኑ ክረኣይ ንሕር ኮይኑ ከኣነ እዚ ምስ በዓል ኣብ ኣሕመድ ኮንካ ወዘተ ወዘተ ንህዝቢ ኤርትራን ንሃገር ኤርትራን ሓደጋ ዝኾነ ነገራት ሕና ከም ደለይቲ ፍትሒ ክንጥንቀቀሉ ኣለና ተዓሚትካ ደርገፍገፍ እናበልካ ንሕር ኸይድካ ግን ህዝብኻ ክትውድቦ ኣይትኽእልንኻ ህዝብኻ ንሕር ዘይወዲብካ ከኣኒ በቃ ዝዕወት ነገር የለን ማለት እዩ ሕጂ እዞም ኣሕዋትና ተስፋ ምቁራፅ ኣርእዮም ኣለዉ ንስሓ ከዓ ኣርእዮም ኣለዉ ብፍላይ በረኸት ማለት እዩ ብፍላይ በረኸት ማለት እዩ በቃ በረኸት ታይሎ ትውዳበ ከምቲ ዝደለይዎ ከም ዘይከደ ሰብ ተቃውሞ ገይሩ ኣጥቂዕዎም ኣፍሺልዎም ከም ዘሎ ርእይዎ ኣሎ በረኸት መዚንዎ ሕጂ እንታይ ኢሉ ዘሎ በረኸት በቃ ተሓታትነትን ሕግን ሕጋውነትን ንጹርነትን ዘይብሉ ዝኾነ ቃልሲ ክዕወት ኣይክእልኒ እዩ ዝብል ዘሎ ምስቲ ናይ ኢሳያስ ኣፀጊዑ ሕጂ መልእኽቱ ክሕለፍ ደልዩ ማለት እዩ ስለዚ ንኢሳያስ ካፋንው መሲሎም ንባዕሎም እውን ምስ ኢሳያስ ተፋንዮም ዝብሎም ዘለኹ ሕጂ ቅድሚ ሕጂ ክብሎ ዝፀንሑን ሕጂ ምስ ኢሳያስ ኣምሲሎም ዝሕልፎ ዘለዉ መልእኽትን ብፍላይ ናይ በረኸት ንጹር ነገር እዩ ማለት እዩ ንሕና እውን ምስኦም ከሳሕበና ፀንሐኮ ብወልቁኹም ግንባር ኢልኩም ነዚ ደንበ ፍትሒ በቲንኩሞ ብፍላይ ንበርጌና ሓመዱ እዕኒኹሞ እናበልና ኢና ክንዛረብ ፀኒሕና በርጌና ሓመዱ ከም በርጌና ሓመዱ ብግሎባል በርጌና ሓመዱ ኢሉ ኣብ ኩሉ ቃልሲ ከካይድ ፀገም የብሉን ሰያ ፀኒሐኮ ስለዚ ግሎባል ዘይፈልጦ ምስ ህዝቢ ዘይተረዳእኹምሉ ህዝቢ ዘይወከለኩም ግንባር ኢልኩም መራሕቲ ኢና ኢልኩም ትገብርዎ ዘለኹም ጌጋ እዩ ሕግን ሕጋውነትን የብሉን ኣፍልጦ የብሉን ብልዝብ ዝተገብረ ኣይኮነን እዚ ደው ኣብልዎ እናበልና ኢና ክንከይድ ፀኒሕና ብዝኾነ ኣብዚያ ሕጂ ገይሮማ ዘለዎ ግን ናይ በረኸት ኩልና ሰሚዕና ኣለና ውፉይ ግን ነዚ ሓሳብ ናይ በረኸት ሙሉእ ብሙሉእ ኣይተሰማዕሉን ገለ ከፊል ካብዚ በረኸት ዝበሎሲ ካብ ግዜ ናብ ግዜ ክንሰርሓሉ ኢና እዩ ኢሉ ዘሎ ስለዚ ኣብ መንጎ ክልቲኦም ዘሎ ጋግ ወይ ገለ ፍልልይ እውን ክንመዝኖ ንኽእል ኢና ካብ ግዜ ናብ ግዜ እውን ክንሪኦ ንኽእል ኢና ብዛዕባ እዞም ኣሕዋትና እዚኣ ክብል ይኽእል ማለት እዩ ኣብዚኣ ከኣነ እንታይ እዩ
نزا فيديو سمعكم أنا كم بحري أنا زأمنوا المزرعة زفوتو ولاون إذن إرتراويان نعخا زمسلك حدا نجر بزي زخونة سكفتا تقلص انك تزارب انت زي كيلكا حدا قايلي زعمناني مغنياتو أبزنا إرتراويان انتايا اللو بزحري إيو ترح زخيد على سبسي نعوز مسلو حسابو دارقا زقرب سوو حدي أبنا إرتراويان بزي آخن دي بزحلو بزي آخن دي بزحلو يلي زخيدسي بزح سبي زلنا أبزنا إرتراويان سوخا عوتني ولا جيجا يكون سب نعوز مسلو نعوز الرأيو نعوز ردو نجر كزارب كخل اللوغو كلها نعخذ مسلكا حسب ندحر تقرب كونكا حدا تلوطي ويتزبلص حسب كبز حسب كمنچي يخእል እዩ ኢለ ዝኣምን ኣነ ምክንያቱ በቃ ጌጋኹን ውሽጥኻ እመነሉ ኣይተእመነሉ ብዙሓት ሰባት ደጊፎሞ ብዙሓት ሰባት ዛሪቦሞ እናበልካ ጥራሕ በቃ ንኸምኡ ጥራሕ እንድሕሪ ርኢኻ ትኸይድ እንድሕር ኮንካ በቃ ኣብዚ ዕንክልል ዘሎ ክንቅፅል ኢና ማለት እዩ ካብቲ ዕንክልል ክንወፅእ እንድሕር ኮይና ግን ሰብ ዝመስሎ ንሱ ዝኣምነሉ ንዕኡ ዝረኣዮ ክዛረብ ክኽእል ኣለዎ ዝኾነ ሰብ ከምኡ እንድሕር ኮይኑ ሽዑ በቃ ካብቲ ናይ ኩልኻ ሓሳብ ንኹልኻ ዝጠቕመካ ሓሳብ ትፈጥር ማለት እዩ ስለዚ እዚ ኣነ ዝዛረቦ ዘለኹ ፈሊጠይ ለይኹንኩን ዝዛረቦ ዘለኹ ታይዳ ንዓይ ዝመስለኒ ንዛረብ ንዓይ ዝመስለኒ ወይ يحيش ዝበልኩዎ ምዝራቤ ዝመርፅ ኣነ ንኤርትራውያን እውን ንሱ ዝዕውተና እምበር ዕረኽተይ ከም ዝብሉ ኣለዉ ፈተውተይ ከም ዝብሉ ኣለዉ ከም ዝብሉ ዘለዉ ይበዝሑ ገለ እናበልካ ወላ ሓንቲ ኣይዕውትኒ ኣነ ሕጂ ንዝኣምነሉ ማሓዛ ይፅውዓሉ ቤተሰብ ይፅውዓሉ ሓደን ኣይፅውዓሉን ማሓዛኻ ዲ ወይ ትፈትዎ ሰብ ዲ ካልእ ንሱ ዝኣምነሉ ሓሳብ ሒዙ እንድሕር መፅዩ ኣነ ዝኣምነሉ ሓሳብ ሒዘ እንድሕር መፅየ ተሓደ ዝኣምነሉ ሓሳብ ሒዙ እንድሕር መፅዩ ተሓደውን ከምኡ ድሕሪ ሓሳብካ ኣልዒልካ ኣብቲ ናይ ሓሳብ ኩልኻ ሽዑ ብድምፂ እንድሕሪ ወሲንካ ንኩልኻ ዘዋፀካ ንኩልኻ ዘርብሓካ ከም ናይ ኩልኻ ሓሳብ ፀሚቕካ ንኩልኻ ዝጠቅም ሓደ ነገር ክትፈጥር ትኽእል ከዓ ኢለ ዝኣምን ስለዚ ከምኡ ኢለ ስለ ዝኣምን ዝኾነ ሰብ ዝኣምነሉ ንዕኡ ዝረኣዮ ሓሳቡ ክገልፅ ክኽእል ኣለዎ ሓሳብና ምግላፅ ክንፈርሕ የብልናን ወዘተ ወዘተ በቃ ኣነ ኩሉ ግዜ ዝዛረቦ ንሱ እዩ እዚ ከዓ ባህሪ እዩ ክእየሮ ኣይክእልኒ ኣነ ወላ እውን ኣሎ ገለ ሰብ ህዝብና መብዛሕትኡ ሎም ከምኡ ይኮነን ገለ ዝብሉ ሰባት ኣለዉ ግን ኣነ በቃ እቲ ጌጋ ዘለዎ ወይ እቲ ጌጋ ኣሎ ንብሎ በቃ እንድሕር ደኺምካሉ እንድሕር ተዛሪብካሉ ጥራሕ እዩ ክእረም ዝኽእል እምበር ሰባት ዝበዝሑ በዚ ይኸዱ ኣለዉ ኢልካ ምኻድ ግን በቃ ጌጋ እዩ ንስኻ ተኣምነሉ ትዛረብ ትክእል ኣለካ ክሳብ ብድምፂ ተሳዒርካ ኣለኻ ትብል ውሳነ ክሳብ ዘይ ተዛዘመት ሓደ ሰብ ዋላ ንሚእቲ ሰብ ክካትዖን ክኽእል ኣለዎ እታ ዝኣምነላ ሓሳብ ሒዙ ማለት እዩ ሽዑ ሓሳብ ናይ ኩልና መዕለቢ ክንገብረሉ
بدمص يوسن مستباحله جن كتخبرا يزلكا دمص مالت حق مالتها سابتا بدمص توسن جن ولا 100 سب نحد سب يكاتعو نسوم من بزحو إلكا دو كتب لي بالكان تاتا أمن الله حساب كتأمنهم كتسعر لك أبتا وسانة ويابتا دمس نحري تسعير كاغن دمس بزحات حق بزحات سلزخونه كنخبر علنا إلي خاء يأمن مالتي بزخونه أبزا نايلومي حجي أبزا كم حسب قريبين زلوه أباها قال رئيتي كبير مالتي حصل زبالة مالتي كاب جيزة ناب جيزة عقم زلوهم سبات عمق أبيلهم نحرر يوم خاب جيزة ناب جيزة كتأمنا يخيليو إلى سلز أمني نمبر نزخول نجار كم تزاد اللي كأوروبا يخيلي قليلي كون أنا زاربو زلوخو حجن تايو سياسن صعبتون نزخول عمتات رأسها نيسنا نابلين كزاربو صنيحهم ويكسب حجون زاربو بعد ملس ذهنا صو هنصع عنيو إرتراويان وسياس جن رأسي كهن سلز صنيحي دابلكاي يزربي أب إرتراويان كم زخول لنا نريو كم إرتراوي زتسدده كم إرتراوي زعنو هزبي يلن جي إرتراويان رأسنا عنيم بر أيتهانسن تارأس مهناسي كمية رأسنا أنت زهنت أبسهران بحرنا يمتفعنان رأسنا أنت زهنت بأورا جنب قلن كنا وتاي موعلنان أبي تي تهانيسو زبحال زلو رأس إيرتراوانسي أبي زلو تي مهناس رأس إيرتراويان جي قال نجر تهاجر كم هاجر سلازلا رأس مهنات إلهم زحسبو الله إيرترا بزلاتون حرقص إلى حجر كوينها تقص لا يدخلنا حقا ونتن زي بالله حجر كوينها تقص لا يدخلنا إيرترا بزلاتو كمتي قدامي ورار كلاي ورار سالساي ورار كتصاور أيتخلنا بحجي مخنياتو زيغاتاتا تبتينيم تكاولو دي يلن حجي خمتنا قدم حانت هاجر حقا ونتن زي بالله زيغاتاتا نحر تبتينهم كونات كتصاور أيتخلنا قطبا تداخيملو عقم السبع تداخيملو سلازي قطبا زتداخمتن عقمي هزبا زتداخمتن حقا ونتن زي بالله هاجر كوينها تقصد أيتخلنا حدا نصور نجر الله هزبي إرترا وحد هزبي كمزي قدامي ورار كلاي ورار سالساي ورار زنبره تدغاغامي كونات كندي مسواتي كندي سنكلنا وزته بزح نيرو جن شعو دحان ولدو إرترا أب إرترا سلزنبره تحاده خوقع تحاده سواء خلو تحاده تك نيرو مالتي حجي جن وحدي أزي وحدي إرتراويان أقاط يملو أبي إرترا نزي كلنا نفلطي تحق أزي كنفوسا نحرو خينا خاني نقرات كنزارو بولو كنكالالنا
كندحن دحر خوينا كندحن ندحر خويناس نت حقي كنزاربو لو كنكእል ኣለና ዜጋታታ እገዲፎማ ዝወፁ ሃገር ከመይ ኢላ ሃገር ኮይና ክትቅፅል ትኽእል ቅፅል ኣይትኽእልን እያ ሕጂ ነዚ ኩሉ ነገር ርኢኻ ርእሲ ኤርትራውያን ተሃኒፁ ዘይኮነ ዓንዩ እዚ ኩሉ ዕንወት ኣተሓሳስባ ኣብ ኤርትራውያን ኣጋጢሙ ዘሎ እዛ ኣይኮነን ድሕሪ 100 ዓመት እውን ዝብላ ዘለኹ በቃ ውድቀትና ድሕሪ ዘይፈለጥና ሕጂ እውን በቃ ድሕሪ 100 ዓመት እውን ክንቅየር ኣይንኽእልን ኢና ምክንያቱ ክሳብ ሕጂ ንኾዶ ዘለና ኤርትራውያን ኣነ ኤርትራዊ እየ ዝብል ብህዝቡን ሃገሩን ዝሓስብ ሰብ ነቲ ሓቂ ክሽፍና የብሉን ህዝቡን ሃገሩን ዘኽብር ሰብ ነታ ቁስል ክሕክማ ክኽእል ኣለዎ እታ ውድቀት መመሊሳ ካልእ ሓደጋ ንኸይትፍፅም ክትጓየየላ ክትክእል ኣለካ ተመለት ምጉያይ ኤርትራ ብዘይ ህዝባ ብዘይ ሕጊ ህዝባ እንዳተበተነ ሃገር ኮይና ከምዘይ ትቕፅልሲ ኩልና ክንፈልጦ ክንክእል ኣለና ጎረባቢትና ከኣነይ ታብልለው ውዕልና ሓዲርና ክንቋፃፀራ ኢና 3 ሚልዮን ህዝቢ ኤርትራ ንሕና ኣብ ዓመት 3 ሚልዮንና ንወልድ ካብ ግዜ ናብ ግዜ ብዓቕምስ ከነዳኸሞም ኢና ኢሎም እኮ በዓል ኣብ ኣሕመድ ህዝቢ ኤርትራ 3 ሚልዮን እዩ ኣብ ደገ ዘሎ ኣብ ኤርትራ ዘሎ 3 ሚልዮን ከባቢ እዩ ስለዚ ነዚ ህዝቢ እዚ 5 ሚልዮን 10 ሚልዮን ከሲርናስ ከነጥፍኦ ንኽእል ኢና ዝብልዎ ክርዳእና ክኽእል ኣለዎ ማለት እዩ እሱ ብልክዕ ይዕውቶም ማለት ኣይኮነን ቅድሚ ሕጂ እውን ዝተፈተነ ነገር እዩ ህዝቢ ኤርትራ ብዙሕ ኮይኑ ኣይኮነን ሃገሩ መሊሱ ወይ ብረፈረንደም ገይሩ ኣብ ዓለም ሃገሩ ከም ሃገር ደው ኣቢልዋ ዘሎሲ ንኢትዮጵያውያን ብዙሓት ኮይና ስለ ዝኾንና ኣይኮንናን ስዒርና እዮም ማለት እዩ ታይዳ በቃ ኤርትራዊ ንስለ ሃገሩ ከም ዝወድቕ ከም ዝዋደቕ ምንም ዘጠራጥር ነገር ኣይኮነን ጠላዕ ታሪክ ናይ ክንደይ ኣሽሓት ዓመታት ስለ ዘሎ ማለት እዩ ግን እዚስ ክቕፅል ኣይክእልን እዩ ምክንያቱ ኩሉ ነገሩ ከፊሉ ዝተዓወተ ህዝቢ ብከምዚ ዓይነት ኣመራርሓ እንድሕር ሒዝካዮ በቃ ይብተን ማለት ይብተን ከዓ ስለ ዘሎ ማለት እዩ ሕጂ እታ ምብታን ኢትዮጵያውያን ፅበይዋ ዘለው እዮም ሕግን ሕጋውነትን ዘይብላ ሃገር ከኣነይ ናይ ግድነት እዩ ዜጋታታ ክብተኑ ዜጋታታ እንድሕር ተበቲኖንካ ሃገር ኮይና ክትቅፅል ኣይትኽእልን እያ ኣይኮነን በዓል ኣብ ኣሕመድ በዓል ዚ ኣቦና ትግራዋይ ፈትለ ወርቀ ዲገለ ዝበሃል ዝተዛረበዎ ነይሩ መለስ ከይመተ ከሎ ማለት እዩ ኤርትራውያን ይስደዱ ኣለው ሓንሳብ ዓቕልን ንግበር ኩሎም ወፁ ኣለው ትብሉና ግን ኣይውድኡን ድዮም ኢሎም ዝተዛረብዎ ነይሩ ስለዚ እዚ ሓሳብ ናይ በዓል ኣብ ኣሕመድ ሓድሽ ነገር ኣይኮነን ወይ ድማ እቲ ሕቶ ባሕሪ ወዘተ ዘልዕልዎ ሓድሽ ነገር ኣይኮነን
ስለዚ ነዚ ነገር እዚዩ ተዓዊትካ ከም ኤርትራውያን ከም ህዝብን ከም ሃገርን ቀጻልነትና ክነውሕስ ንሕር ኮይና ኤርትራ ሕግን ሕጋውነትን ዘለዋ ሃገር ትከውን ኣለዋ ለዚ ነዚ ኸዓኒ ዝኾነ ሰብ ክሳብ ሕጂ ክንኮደ ፀንሓና እንድሕር ገምጊሙ ርእሲ ኤርትራውያን ተሃኒፁ ዘይኮነ ዘሎ ርእሲ ኤርትራውያን ዓኒ ስለዚ ዓነወ እዩ ክጻረፍ ክተሃራረም ክወናጀል ዝውዕል ዝሓድር ዘሎ ማለት እዩ ስለዚ እዚ ሓሶት እዚ ኣይጠቕመናኒ እዚ ሙስሊምነት እዚ ኣይጠቕመናኒ ሕጂ ከመይልና ንትስእ ነዞም ኩለን ድኽመታት ነዞም ኩለን ጉድለታት ነዞም ኩለን ክሳብ ሕጂ ክንከደን ፀንሕና ኣሪምና ኩልና ኤርትራውያን ብደረጃ ህዝብናን ሃገርና ንሕር ክንሓስብ ንሕር ክኢልና እቶም ኩለን ከቐፅላና ዝኽእላ ነገራት ኩልና ክንገደሰለን ኣለና ኣብታ ርእሲ ምዕናው ብከምዚኣ ይርአ ኣነ ኣብዚ ከም ካልኣይ መን እዩ ሃገራዊ መን እዩ ሃገራዊ معقن هاجراونت بارند ديو حقاونت أبز حج ولا زدم بتقاومي نظام دقفتي سياس هاجراويان إلى صوع تم دقفت سياس كان هاجراويان يبلو هاجراون تاي مالتي هاجراوي باريا هون كان دا ترجس كان دا تفاخا بمسلمነት مخاد هاجراونت ወይ ሃገራው ዘብለካ ሃገራው ማለት بحد ህዝቢ ኤርትራን بحنت ሃገር ኤርትራን محساب ሓደ ዚኣ ከላይ ሃገራው ማለት ነቲ ኣካለይ ህዝበይ ትብሎ ኣብ ኩሉ ደው ትብለሉ ፀግዑ ትኾኑ ኣያ ትኾኑ ኣብ ኩሉ ነገር ማለት እዩ ሃገራዊ ማለት በሃይማኖት በዓዲ ብወረዳ በአውራጃ ብዞባ ገለገለ ምሕሳብ ኣይኮነን ሃገራዊ ማለት بحد ህዝብን بحنت ሃገርን ምሕሳብ ማለት እዩ ሃገራዊ ማለት ብሕግን ሕጋውነትን ምሕሳብ ማለት እዩ ሃገራዊ بخمزي أنا زقلصه نحد قتالي أمريكا إنا تبادلكا إنا تواناجلكا مخادقن هاجراونا تايكونن سلازي توم أبدن بي تقاوم وزلوخ نزوم دقفته هقدف هاجراويان إلكم أي تسوعوهم ሃገራዊ ማለት ኣብ ሕግን ሕጋውነትን ዘይብሉ ህዝብን ሕግን ሕጋውነትን ዘይብላ ሃገርሲ ክቁፅሉ ኣይክእሉን እዮም ስለዚ ሃገራዊ ኸኣነ ኣብ ሕጋዊ ህዝብን ኣብ ሕጋዊት ሃገርን ዝኣምን እዩ ደው ዝብልኒ ቀጻልነት ከረጋገጽ ኣብ ህዝብን ኣብ ሃገርን ብሕግን ሕጋውነትን ደው ዝብል ሃገራዊ ኣነ ብኸምዚ እየ ዝሪኦ ስለዚ ኣብ ደንበ ተቃውሞ ዘለኻ ንፍትሕን ለውጥን ሕግን ሕጋውነትን ትቃለስ ዘለኻ ندقفت إسياس هاجراويان إلكا أي تصوع يوم نزين حرق زي فليتنا دامو كاب هقدف انتاي لوط لنا كتردوم نحرقون كاسي هاجراويان إلكا أي تصوع يوم هاجراوي
ኣብ ሕግን ሕጋውነትን ዝኣምን ብሕግን ሕጋውነትን ንኹሉ ህዝቡ ሓቂፉ ዝኸይድ ብሃይማኖት ህዝቡ ዘይገማምዕ ብወረዳ ብዞባ ብኣውራጃ ህዝቡ ዘይገማምዕ ብዓዲ ብገለ ጽቢባ ኣተሓሳስባ ሓሲቡ ህዝቡ ዘይገማምዕ ወዘተ ምስቲ ሕግን ሕጋውነትን ብኸምዚ ህዝቡን ሃገሩን ደው ዘብል ሃገራዊ ደገፍቲ ህግደፍ ግን ነቲ ህዝብን ሃገርን ዘብርስን ዝዕኑን ዘሎን ጨፍጫፍ ኢሳያስ ኣፈወርቄም ዝድግፉ ዘለዉ ባዕሎም ንባዕሎም ከ ኣብቲ ናይ ዞባዶ ናይ ሃይማኖት ዶ ናይ ኣውራጃታት ዶ ናይ ዞባታት ዶ ናይ ዓዲ ዶ ከመይ ክናቆቱ ይውዕሉን ይሓድሩን ኣለዉ ትርእይዎም ንኹም ዘለኹም ከመይ ኢልኩም ሃገራውያን ኢልኩም ትፅውዕዎ ዘለኹም ስለዚ ሃገራዊ ኣብ ህዝብን ኣብ ሃገርን ኣብ ሕግን ሕጋውነትን ዝኣምን ጸኒዑ ዝኸይድ እዩ ሃገራዊ ብናተይ ርዲት ሃገራዊ ብኸምዚ እየ ዝገልጻነ ቀላይ መጻኢት ኤርትራ ዝብሎ ዘለኹ እዚ እውን ኣነ ብዙሕ ግዜ ርእይተይ ዝሃብኩሉይ ምዞም ኣውራጃ ገለ ዝብሉ ነዊሕ ግዜታት ንዛረበሉ ነርና ኢና ፀኒሕና ኢና ግን ክሳብ ሕጃ ሰብ ዝዛረበሉ ዘሎ እዩ ምክንያቱ እዞም ኣውራጃውያን ሲ ኤርትራውያን ሲ ፌዴራሊዝም ክንመሓደር ኣለና እዮም ዝብሉ እዞም ኣውራጃውያን ብፌዴራሊዝም ክንመሓደር ኣለና እዮም ዝብሉ ፌዴራሊዝም ከዓኒ እቶም ገለገለ ምናልባት ዘይንፅረልኩም ንሕሪ ኮይኑ ኩለና ኣውራጃታት በባንዴር እንክህልወን ወዘተ ማለት እዩ ቅድሚ ሕጂ እንታይ ዝብል ሓሳብ ሂበ ነይረ ብዛዕባ እዚኣ በቃ ከምዚ ትግራይ ክልል ዓፋር ኦሮሞ ክልል ኣምሓራ ወዘተ ማለት እዩ ኣብ ኤርትራ ከምኡ ዓይነት ምሕደራ እዮም ዝፅውዑ ዘለዉ እዞም ኣውራጃውያን ማለት እዩ ሕጂ እዚ ሲ ንህዝቢ ኤርትራ ኣይጠቅምን እዩ ኣነ ንባዕለይ ከምኡ ኢለ ሓሳብ ዝህብ ፀኒሐን ዘለኹን ማለት እዩ ብቐረባ ኣብዚ ጉዳይ እዚ ንጹር መረዳእታ ኢትዮጵያ ኣላትና ኣብ ኤውሮጳታት ከዓነይ ከም በዓል ጀርመን ኣለዋ መስለኒ ከዓ ኣለዋ ግን ሕጂ ንሕና ጀርመን ፌዴራሊዝም ትመሓደር እያ ዝማዕበለት ሃገር እያ ቁጠባ ዘለዋ ሃገር እያ ገለ ክንብል ንሕሪ ኮይና እሞ ንቕሓት ከ ንሕና ከምቲ ህዝቢ ዲና ኤርትራውያንስ ከምኦም ንቕሓት ኣለና ድዩ ኢትዮጵያውያን እቲ ፌዴራሊዝም ምሕደራ ጥራሕ ምዃኑ ተዝኣምንሉ እኮ ልካ ከም በዓል ጀርመን ቁጠባ ምሰርሑ ኣይምተቃተሉን በቲ ቅዋም ናይቲ ሃገር ከዓ ምኸዱ ኢትዮጵያ እኮ ቅዋም ኣለዋ ብዘየፈላለ ቅዋም ግን ዘቃትል ኢትዮጵያውያን ቃተልዎም ዘለዉ ኩልና ንሪኦ ዘለና እዩ ስለዚ እቲ ፌዴራሊዝም ምሕደራ ዘይኮኑ ዝጥቀምሉ ናይ ወለዶ ዓልየት ቋንቋ ወዘተ እዮም ዝጥቀምሉ በባንዴሮም ኣለዎም ካልእ ኩልና ከምዚ ንሪኦም ማለት እዩ ኩሉ ግዜ ቃተሉ ማለት እዩ ስለዚ ንኤርትራውያን ኣይጠቕመናን ኢለ ዝኣምን ኣነ እዛ ሰማያዊት ብቕዋም ኣሃዳዊት ዝብላ ዘለኹ ኣነ ከም ኣነ ኤርትራ ብቕዋም ትመሓደር ኣሃዳዊት ሃገር ትከውን ኣለዋ እዚ ሕጂ ዘሎ ምሕደራ ቅዋም ጥራይ ክህልዎ ኣሎ ኢለ ዝኣምን ቅዋም እቲ ቅዋም ህዝቢ ኤርትራ ብድምፁ ዝወሰኖ በቲ ቅዋም ደስ ዝበሎ መራሒ ናብ ስልጣን የምፅእ
ኣይዕውትኒ ዝበሎ መራሕኻ ካብ ስልጣን ዘውርደሉ ቋም ክህልዎ ክኽእል ኣለዎ ህዝቢ ኤርትራ እምበር በቃ ኤርትራ በቃ ብሓደ መንግስቲ ብሓንቲ ባንዴራ ብሓደ ሰራዊት ብሓደ ቁጠባ ኩሉ ብሓደ ክኸውን ኣለዎ ኢለ ዝኣምን ኣነ ማለት እዩ ምክንያቱ ንኤርትራውያን ንሱ እዩ ዝጠቕመና ኣብ ኤርትራ ሓደ ሽግር ኮይኑ ዘሎ ሕግን ሕጋውነትን ዘይምህላው ቋም ዘይምህላው ፓርላማ ዘይምህላው ምርጫ ዘይምህላው ወዘተ ወዘተ ኩለን ነገራት ማለት እዩ ስለዚ ቀፂለ ኢለ ዘለኹ ልክዕ ኤርትራውያን ብናይ ሎሚ ጭቆናን ህልኽን ጌጋ ሓሳብ ምርጫ ኣይንሓዝ ዝብሎ ዘሎ ከዓ ልክ እዩ ሕጂ ገለ ሰባት ይዛረቡ ብዙሕ ነገር እዩ በቃ ብዙሕ ምክንያቱስ ሕጂ ክሳብ ሕጂ 35 ዓመት ብዙሕ ነገር ኣጋጢምና ኣሎ ኤርትራውያን ልክዕ ብኡኡ ተዳፋፊእና ብሕጂ እውን ጌጋ ውሳነ ክንሕዝ ንሕረ ኽእልና መሊሱ ተሓደጋ እዩ ዝቕፅል ኣብ ኤርትራ ከምዝን ስለ ዘጋጠመና ርእስና ስለ ዝፈረሰ ስለ ዝተቃተልና ወዘተ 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 ከምዝን ስለ ዘጋጠመና ፌዴራሊዝም ምሕደራ ክህልወና ኣለዎ ኢልና እንድሕር ወሲድናሲ ካልእ ሓደጋ ኢና ከነስዕብ ንኽእል በቃ ኣነ ከም ኣነ ኤርትራ ቁዋም ዘለዋ ሃገር ኮይና ኣሃዳዊት ማእከላይ መንግስቲ ማለት እዩ ማእከላይ መንግስቲ ንኣብነት ፓርቲታት እንድሕልየን ኣብ ኤርትራሲ በቃ ደቂ ጋሽ ደቂ ኣከሎ ጉዛይ ደቂ ደንከል ደቂ ሰራይ ደቂ ሓማስያን ደቂ ሳሕል ኣብ ሓንቲ ፓርቲ ክኾኑ ይኽእልን ነቲ ስነ ሓሳብ ዝኣምኑ ማለት እዩ ሓንቲ ፓርቲ ከዓ ኩሉ ዞባታትን ዓድታትን ኤርትራ ዝተዋፅኡ ከዓኒ ካልእ ፓርቲ ከዓ ኣለዉ ንበሎም ማለት እዩ ሕጂ ተሓሳብ ጥራሕ ነተን ፓርቲታት ከቁመና ኣለዎን እምበር ብዓዲ ብዞባ ወዘተ ወዘተ ፓርቲታት ክመፃ የብለንን ንቐፃሊ ስኩም ኢል ኣምናኒ ንኣብነት ዝኾነት ፓርቲ እሞ ንበል ዝኾነት ፓርቲ ሓንቲ ፓርቲ እሞ ንበል እጂ ኣብታ ፓርቲ ወዲ ጋሽ ባርካ ይመስርታ ወዲ ኣኮለ ጉዛይ ይጎስጉሰላ ወዲ ሳሕል ይፅሓፈላ ወዲ ደንከል ይመድረላ ወዲ ሰራየድ ወዲ ሓማስየን ይጎስጉሰላሲ በቃ ተሓሳብ ጥራሕ ንስኻ ኣብ ፓርቲታት ከምፃካ ክእል ኣለዎ በተሓሳብ ኣነ ንኣብነት ወዲ ኮለ ጉዛይ ኮይነሲ ምሲ ደቂ ጋሽ ድዩ ምስ ደቂ ደንከል ድዩ ምሲ ደቂ ሓማስየን ድዩ ምሲ ደቂ ሰራይ ድዩ ምስ ደቂ ዓንሰባ ድዩ ወዘተ ወዘተ ንኩላ ኤርትራ ንዝወራ ከም ፓርቲ ኮይና ደው ክንብል ንሕር ኮይና እቲ ንመርፆ ስነ ሓሳብ ከራኽበና ክእል ኣለዎ ኣብ ኤርትራ ዓድን ዞባን ሃይማኖቱን ተኣኪብካ ዘይኮንካ ፓርቲ ክሳድሕ ዘለካ በቃ ብደረጃ ህዝብን ሃገርን ንኤርትራውያን እዚ ስነ ሓሳብ እዚዩ ወይ እዚ ፓርቲ እዚዩ ክጠቅም ይኽእል እዩ ብዝብል ሓሳብ ጥራሕ ተረኺብካ ፓርቲ ክትከውን ኣለካ ኤርትራ ብከምኡ ክትቅፅል ኣለዋ ኢለ ዝኣምን ኣነ ብቋም ትምራሕ ኮይና ኣሃዳዊት ሃገር ፌደራላይዝም ዘይኮነሲ ፌደራሊዝም ከምዛ ናይ ኢትዮጵያ
ከምዛ ናይ ኢትዮጵያ ፌደራሊዝም ድሕሪ ኮንካ ወዲ ኮለ ግዜካ ኣብታ ኮለ ግዜካ ወዲ ሰራይ ኣታ ሰራይካ ወዲ ሰምሃር ኣብታ ሰምሃርካ ከምዛ ናይ ንሪኣ ዘለና ኣብ ኢትዮጵያ ኣብ ኢትዮጵያ ኣብ ክልል ኣምሓራ ኦሮሞ ትግራይ ክልል ዓፋር ወዘተ ንሪኣ ዘለና እዩ ዶበይ ከይተሓልፍ ፌደራሊዝም ድሕሪ ተመሓድርካ ወዲ ኣኮሎ ጉዛይ ከም ድሌትካ መፅዕ ኸይድካ ጨው ተተሰኪምካ ምምፃእ ዝበሃል ነገር የሎን ወዲ ሰራይ ንድሕሪ ኮንካ እውን ከይድካ ዓሰብ ባሕሪ ዋናኤ ገለ እናበልካ ፈንጠርጠር የለን ኣብ ኢትዮጵያ ንኣብነት ክልል ኣምሓራን ትግራይን ረእየን ተጋሩ ኢትዮጵያውያን ናይሎም ኣብታ ክልል ኣምሓራ ኸይዶም ደስ ዝበሎም ይገብሩ ድዮም ኣይገብሩን እዮም ሕጂ ፌደራሊዝም ሲ ንሳ ናተይ ርድኢት ማለት እዩ እዚኣኻ ንኤርትራውያን ኣይትጠቕመናን እያ ስለዚ እታ ኣሃዳዊት ግን ማእከላይ መንግስቲ ኮይኑ ብቁዋም ትመሓደር ሃገር ብቁዋም ዝመሓደር ህዝቢ ንኤርትራውያን ንሳ ጥራሕ ትጠቕመና ስኢልካ ብናይ ሕጂ ሕርቃናት ገለገለ ጌጋ ሓሳብ ንቐፃሊ ክንጥምት የብልናን ከም ኤርትራውያን ክሳብ ሕጂ ኩሉ ነገር ክንኮዶን ኣጋጢምና ዝፀንሐ ገምጊምና ኩልና ብደረጃ ህዝብን ሃገርን ንድሕነሉ ጥራይ ክንሓስብ ክንክእል ኣለና እምበር ክሳብ ሕጂ ከጋጥመና ዝፀንሐ ብድሕረት ብስንፍና ብግርህነት ክንኮዶ ዝፀንሐና ብኡ ተሓራሪቃ ካልእ ምሕሳብሲ ኣይዕውተናን እዩ ስለዚ ኤርትራ ሓንቲ ሃገር ህዝቢ ኤርትራ ሓደ ህዝቢ ሕግን ሕጋውነትን ቋም ጥራሕ እዩ ዘገድሰና ቋም ጥራሕ እዩ ዘድልየና ቋም ወዲ ሳሕሊ ምራሓካ ወዲ ጋሽ ምራሓካ ወዲ ደንከል ይምራሓካ ወዲ ሰራይ ይምራሓካ ወዲ ሓማትየን ይምራሓካ ወዲ ኮለጉዛይ ይምራሓካ ንፉዕ መራሒ ጥራሕ ይኹን ብህዝቡን ብሃገሩን ዝሓስብ ሕጊ ዘኽብር ብሕጊ ዝምእዘዝ መራሒ ጥራሕ ይኹን መራሒ ብሕጊ ክእዘዝ እንድሕሪ ኮይኑ ንቕሓት ህዝቢ ኤርትራ እዩ ዝውስኖ እዚኻ ኣይንኽሓዳ ወላ ኣብቲ ቋምን ኣብቲ ሕግን ሕጋውነትን ሓደ ለቑማፅ መራሒ ክመፀካ ይኽእል እዩ ብንቕሓትን ብትብዓትን ሓኒቃ ከተውረዶ ዘይትኽእል እንድሕሪ ኮንካ ዘዝመፀ ክፃወተልካ ስለዚ ክሳብ ሕጂ ከም ኤርትራውያን እውን እስያስ ኣብ ድኽመትና ኣብ ድሕረትና ኣይፃወት ዘሎ ኣብ ግርህነትና ከዓ ማለት እዩ ሓቂ ሓይሽ ክሳብ ደርጊ ምድምሳስ ህዝቢ ኤርትራ ብቐሊሉ ክግለጽ ዘይክእል ታሪኽን ዋጋን እዩ ከፊሉ ግን እምነት ነይርዎ ሕጂ እምነት ገለ ግርህነት ኣይደልን ህዝብን ሃገርን ከም ህዝብን ሃገርን ድሒንካን ተዋሒስካን ክትነብር ክትቀፅል እንድሕሪ ኮንካ በቃ ሕጊ ነታ ሕጊ ኩልኻ ደው ክትብለላ ዘለካ ኣብታ ሕጊ ኩልና ስለ ንድሕን ኩልኻ ኣብታ ሕጊ ደው ክትብላ ኣለካ ስለዚ ሕግን ሓቅን ኣቀዲምና ንኩሉ ነገር ክንኮዶን ክንሪኦን ኣለና ክብል ይደሊ እቲ ቀንዲ ነገር ክንዛረበሉ ክንክእል ኣለና ክንሰርሓሉ ክንክእል ኣለና ናይ ትማሊ ናይ ቀይ ትማሊ ናይ ሎሚ ድኽመታትና እንዳተኣረምናሉ ክንከይድ እንድሕሪ ኮይንና ንዓኻ ዝመስለካ ንስኻ ተኣምነሉ ብደረጃ ህዝብን ሃገርን ከጠቕመና እዩ ትብሎ በቃ ክትዛረቦ ክትክእል ኣለካ ክትዛረቦ ክትክእል ኣለካ ኢለ ዝኣምን ኣነ ሕጂ ንዓይ ዝመስለኒ ንዛረብ ኣለኹ
بدرجة حزب إيرتران هاجر إيرتران كتأمنا يخيل يزبلو يزارب الله يتأكم نحر خوينو كلنا إيرتراويان بحد هنصرح علينا زي تأكم نحر خوينها كلنا إيرتراويان لازم مثلنا مستزاربنا زي تأمنا هنقح فينا نخلنا تأمنا خاني تصميقنا كنت قوم لينا سلازي نزارب نعنا زي مثلنا حساب أبزو خوني يخون ولا آخيبا حلو ولا سمينار حلو ولا مرحيخات مرز قال خادي نعا خاز مسلكا وشتخا زأمنلو حسابكا كتقلس كتقلالك بقى كم إرتاويان زيا كن لمدهن قلالنا ولا نميت السباتسي دويلكا هتكاتع مالكا كسابتا أبتا وسان ناي دمسي كسابتا أتبتصح دويلكا كتكاتعم دويلكا هتأمنا كتسعر عليكا أبتا بدمسي يوسن دحر بصح خاغن بدمس نحر سعيركا تسعر بدمس نحر تسعيركا تقبلها دمس مالت حق مالت ساتر لينا زلخا حزب إيرتراسي كوفيلو بدمسو مرحي يمرص حزب إيرترا كوفيلو بدمسو قوامو يمرص كل نغورو بدمسو كوفيلو يوسن حزب إيرترا ساعة زاربنا زلا هجي زغدلنا مليكم كاب غزينا بغزيه بزطقمنا منقدي كنسرحلو علنا دليت بهجي زاربنا زلو انا نغزاسي بهجن دليتنا زاربن زلو امبر عقمي سلازلني فلط سلازلن وزت يكون اي بخم يكون كنصارو زلو خاني انا كم بحري قداميتي بقى زخونه إيرتراوي ناي جزار صح حساب كجلس خلالو نعوي أنا زك على السلو زحج الزارو بزلو خسي سبسي بقى نتز أمنولو مزرابسي تبعات كله خلالو بناي سبات بزحن قصرن رئيس زيكونه كدمرن كوغدلن زلو نسو زأمنولو كتكبر كحسب كزارب علو اوكي جنا ابنت انسي فيدراليزم نيتراويان ايد لناني بقوام تمحادر احداويت هاجر يا نيتراويان تطقمنا الى زارب علو زيا حزب إيرترا ايتد لنانيا إلو بدمس ندحر حد نجر توسين تقبله دحر تعويتك سبات قبلوا له دحر تسعيرك هتقبل لك قلت وانا نجر قل سبات ززبولو سمعنا تحكيمنا عين خيت اوشت خازلا كتزاربا عليك اوشت خازلا كتقلصح تقلالك دا أمبر سبات زحسبو سبات سزاربو سسمعي خسئلك نزي تأمنوا له مخات أي تقمك كاني أي تقمناني عند نجر زيهم محاش على ويلي سلز أمن يعني زار اسم هناس جن نو رأسي إيرتراويان عني بقى عنينا هنا حق حش عنينا بأكاديمي عنينا بسنولبونا عنينا بديسبلين عنينا بحقن حقاونتن عنينا إيرتراويان بمنتاي زي عننا أبسل سميتن سوسان أسر بيت أب إيرترا نسأنت هزبينا نحنا أب سهرة بحري ببزح نسأن زلنا هزبينا نحنا أفقدو سدت مصينا أنستنا نقتل ببالاسون نصدف نصادفن زلنا إنا كمي جيركا رأسي إيرتراويان تهاني تسوتبلو رأسي إيرتراويان عني سلازي عنينا هم زلنا وديغنا هم زلنا كنأمن دحر خيلنا طرحنا قطفنا هنتس نخل أبتا ودقت
بمسلينات كن كاين نحرفتنا ناقن قلال نجار يكونتن لذي أنا كم أنا ننجارات بحصوت بمسلينات بمثلال بوش لخلخ خد يدلني بفتهم أنا زاد زرابة زلو حسب نتاز أمن الله إليه قديمه متعبيتي يصوع الله محازاي يصوع الله حد يصوع الله حد يصوع الله تحسابي كم زي أبي يدربيا كم زخماي أبتاع عزهن راخبينا زي أزعم من أنا مالتي زخونة سسناي